Hello students, welcome to all CIS, Computer in Sambalpuri YouTube channel କି। ଆଉ ଏଇଟା ଆମର ଚାଲିଛେ 100 ପ୍ରୋଜେକ୍ଟ ସିରିଜ୍ ଡାଟା ଏଣ୍ଟ୍ରି। ଆଉ ଆଜି ଆମେ କର୍ମା ନେକ୍ସଟ ପ୍ରୋଜେକ୍ଟ। ଆଉ ଆଜି ଆମେ ଏହି ପ୍ରୋଜେକ୍ଟରେ ଶିଖ୍ମା କେନ୍ତା ସେ ୟୁଜ୍ କରାହେସି କଣ୍ଡିସନାଲ ଫର୍ମେଟିଂ। ଆଉ କଣ୍ଡିସନାଲ ଫର୍ମେଟିଂର ଆଜି ଆମେ ଗ୍ରେଟର ଦେନ୍ ଭ୍ୟାଲ୍ୟୁ ଶିଖ୍ମା। ଏଇ ଜାଗାରେ ମୁଇଁ କିଛି ଟେବୁଲ୍ ଏଣ୍ଟ୍ରି କରିଛେଁ, ଯେନ୍ ଜାଗାରେ କି ମାର୍କ ଏଣ୍ଡ ଡିଭିଜନ ମୁଇଁ ନେଇଛେଁ। ମାର୍କରେ ଆମେ କିଛି ମାର୍କ ଏଣ୍ଟ୍ରି କରିଛୁଁ, ଟୋଟାଲ ମାର୍କ, ଆଉ ଡିଭିଜନରେ ଆମେ ଶୋ କର୍ମା ପାସ୍ ଏଣ୍ଡ ଫେଲ୍ ଶୋ କର୍ମା। ତ ଇନୁ କଣ୍ଡିସନ ହେଲା, ରାଇଟ୍ ସାଇଡ଼୍ରେ ମୁଇଁ କିଛି କଣ୍ଡିସନ ନେଇଛେଁ, ଯେନ୍ ଜାଗାରେ ଟୋଟାଲ 280ରୁ ଅଧିକା ଥିବା, ସେଇ ଜାଗାରେ ଆମର ଶୋ କରବା କାଣା? ପାସ୍ ଶୋ କରବା। ଆଉ ଯେନ୍ ଜାଗାରେ ବି 280ରୁ କମ୍ ମାର୍କ ଥିବା, ସେଇ ଜାଗାରେ ଶୋ କରବା କାଣା? ଫେଲ୍ ଶୋ କରବା। ତ ଆମେ ଏଇ ଜାଗାରେ କାଣା କର୍ମା? If formula ନେଇକିନା ଆମେ ଯେନ୍ତା ପୁଟ୍ କରୁଥିଲା, ସେହି ହିସାବେ ଆମେ ଇନୁ ପୁଟ୍ କର୍ମା। ଅର୍ ଆଉ ଗୁଟେ ଆମେ ଦେଖମା କଣ୍ଡିସନାଲ ଫର୍ମେଟିଂର କଲର୍ ଚେଞ୍ଜିଂ। ଫାର୍ଷ୍ଟ ଏରିଆରେ କାଣା କର୍ମା? ଆମେ ଯେନ୍ ଟେବୁଲ୍ ଏଣ୍ଟ୍ରି କରିଛୁଁ, ସେହି ଟେବୁଲ୍ର ରେଞ୍ଜକେ ସିଲେକ୍ଟ କର୍ମା। ଦେନ୍ ଏରିଆରେ ଆମର ଅପସନ୍ ଆସବା କଣ୍ଡିସନାଲ ଫର୍ମେଟିଂ। କଣ୍ଡିସନାଲ ଫର୍ମେଟିଂ ନିକେ ଆସମା, ହାଇଲାଇଟ୍ ସେଲ୍ ରୁଲ୍ସ, ଆଉ ଏରିଆରେ ଚୁଜ୍ କର୍ମା ଗ୍ରେଟର ଦେନ୍, ଆଉ ଏରିଆରେ କର୍ମା ଓକେ। ଦେନ୍ ଦେଖ, ଏଇ ଟାଇପ୍ର ବକ୍ସଟେ ଆସବା। ଏରିଆରେ ଆମକୁ ଦେବାର ଅଛି ଗ୍ରେଟର ଦେନ୍ କେତେ? 280। ତ 280 ଆମେ ଏଣ୍ଟର କର୍ମା। ଦେନ୍ ଆସମା ଆମେ ଡ୍ରପ୍ ଡାଉନ୍ ଲିଷ୍ଟ ନିକେ, ଆଉ ଏରିଆରେ ଚୁଜ୍ କର୍ମା କଷ୍ଟମ୍ ଫର୍ମାଟ୍। କଷ୍ଟମ୍ ଫର୍ମାଟ୍ ନିକେ ଆସିକିନା ଆମେ କିଛି ବି ଫଣ୍ଟ ଷ୍ଟାଇଲ୍, କିଛି ବି ବର୍ଡର, କିଛି ବି ଫିଲ୍ କଲର୍ ଚେଞ୍ଜ କରିପାରମା। ଏଇଥିରେ ଆମେ ଜଷ୍ଟ ଫିଲ୍ କଲର୍କେ ଚେଞ୍ଜ କର୍ମା। ତ ମୁଇଁ ଏଇ କଲି କାଣା, 280ରୁ ଅଧିକା ଥିଲେ ଆସବା ଗ୍ରୀନ୍ କଲର୍, ଦେନ୍ ଓକେ, ଦେନ୍ ଓକେ। ବୋଇଲେ ଦେଖ, ଏଇରେ ଅଟୋମେଟିକ୍ କାଣା ହେବା? ଏଇଟା ଆସିଯିବା। ଦେନ୍ ଆଉ ଗୁଟେ ଫର୍ମେଟିଂ ଦେବା ଲାଗି ଚାହୁଁଛୁଁ, କଣ୍ଡିସନାଲ ଫର୍ମେଟିଂ ନିକେ ଆସମା, highlight cell rules, less than. Less than ଆମେ କାଣା କରବା ଲାଗି ଚାହୁଁଛୁଁ? ଲେସ୍ ଦେନ୍ 280 ଯେନ୍ଥିରେ ଥିବା, ସେଥିରେ କାଣା ଆସବା? ରେଡ୍ କଲର୍ ଆସବା। ତ ଇନୁ ଆମେ ଫିର୍ ଯିମା ଅପସନ୍ ନିକି, କଷ୍ଟମ୍ ଫର୍ମାଟ୍, ଏଇରେ ଚୁଜ୍ କର୍ମା fill and select any color। ମୁଇଁ ଚୁଜ୍ କଲି red colour, then okay, then okay. ତ ଏଇରେ କାଣା ହେବା ଦେଖ, ଯେନ୍ ଜାଗାରେ ବି 280ରୁ ଅଧିକା ଅଛି, ସେ ଜାଗାରେ ଆସବା ଗ୍ରୀନ୍, ଆଉ ଯେନ୍ ଜାଗାରେ 280ରୁ ଅଛି, ରେଡ୍। ମୁଇଁ ଯଦି ଚେଞ୍ଜ କରିଦେଲି, ଯେନ୍ତା କି ଏଇ ଜାଗାରେ ଲେଖା ହେଇଛେ 261 ଲେଖା ହେଇଛେ, ମୁଇଁ ଇନୁ କାଣା କରିଦେଲି? 412 କରିଦେଲି, ବୋଇଲେ କାଣା ହେବା? 280ରୁ ଅଧିକା ବୋଇଲେ ଅଟୋମେଟିକ୍ କାଣା ହେବା? ଗ୍ରୀନ୍ ହେଇଯିବା। ସେନ୍ତା ହିସାବେ ଯେନୁ ଗ୍ରୀନ୍ ଅଛେ, ଏଇ ଯେନ୍ ଲାଷ୍ଟ ଯେନ୍ ଗ୍ରୀନ୍ ଅଛେ, 296 ଅଛେ, ମୁଇଁ ଏଇଟା କାଣା କରିଦେଲି? ସପୋଜ ଏଇଟା କରିଦେଲି, 245 କରିଦେଲି, ବୋଇଲେ ଏଇଟା କାଣା ହେଇଯିବା? ରେଡ୍ ହେଇଯିବା। ତ ଏଇ ଟାଇପ୍ର ଆମର ୟୁଜ୍ ହେବା ଏଇରେ କଣ୍ଡିସନାଲ ଫର୍ମେଟିଂ। ଆଉ ଆମେ ଏଇରେ ଆଉ ଗୋଟେ ୱେରେ ବି କରିପାରମା। ନେକ୍ସଟ ଏକ୍ଜାମ୍ପଲ୍ ଦେଖମା, ଆମେ ଟେକ୍ସଟକେ ନେଇକିନା କେନ୍ତା ହିସାବେ କଲର୍ ଫିଲ୍ କରିପାରମା ୟୁଜିଂ କଣ୍ଡିସନାଲ ଫର୍ମେଟିଂ। ତ ଏଇ ଜାଗାରେ ଆମେ କାଣା କର୍ମା? If ଫଙ୍କସନ୍କେ ମୁଇଁ ୟୁଜ୍ କରିଛେଁ। ପ୍ରିଭିୟସଲି ଆମେ ପଢ଼ିଥିଲା if function. ଯଦି ଯାହାର କିଛି ଡାଉଟ୍ ଅଛି, କମେଣ୍ଟରେ ଲିଖ, କେନ୍ ଜାଗାରେ ଡାଉଟ୍ ଅଛି, ମୁଇଁ ଟ୍ରାଏ କରମି ଆଉ ଟିକେ କ୍ଲିୟର କରବାର୍ ଲାଗି। ଶିଖ୍ମା ଇଆରେ ନେକ୍ସଟ, if bracket start କଲା ଇଆରେ, ଦେନ୍ ମୁଇଁ କାଣା କଲି? ଇଆରେ କଣ୍ଡିସନ୍ ୟୁଜ୍ କଲି, ଯଦି ଟୋଟାଲ ମାର୍କ ଗ୍ରେଟର ଦେନ୍ ଯଦି 280 ଥିବା, ତ ଏଇଆରେ ରିଜଲ୍ଟ କାଣା ଆସବାର କଥା? ପାସ୍ ଆସବାର କଥା, ନାଇହେଲେ କାଣା ଆସବା? ଫେଲ୍ ଆସବାର କଥା। ତ ଆମେ ଇଆରେ କଣ୍ଡିସନ୍ ପୁଟ୍ କରିଦେଲା, ଦେନ୍ ଦେଲା ଏଣ୍ଟର, ଆଉ ଏଇଆରେ କରିଦେମା ଆମେ ଡ୍ରାଗ୍, ନାଇହେଲେ ଡବଲ୍ କ୍ଲିକ୍। ତ ଏଇଆରେ ଆମର ଫର୍ମୁଲା ଅଟୋମେଟିକ୍ ଆସିଯିବା। ତ ଏଇଆରେ ହେଲା କାଣା? ପାସ୍ ଫେଲ୍, ପାସ୍ ଫେଲ୍ ସବୁ ଆମର ଶୋ ହେଲା। କିନ୍ତୁ ଆମକୁ କାଣା କରବାର ଅଛି? ଇନୁ କଲର୍ ବି ଚେଞ୍ଜ କରାର ଅଛି। ଯେନ୍ ପାସ୍ ଥିବା ଗ୍ରୀନ୍ ଆସବା ଆଉ ଫେଲ୍ ଜାଗାରେ ରେଡ୍, ଯେନ୍ତା କି ଆମେ ମାର୍କରେ ଇହାଦେ ଆମେ କରିଥିଲା। ତ ଆମେ ଇନୁ ଯେହେତୁ ଟେକ୍ସଟ ନେଇଛୁଁ, ତ ଆମେ ଇନୁ ୟୁଜ୍ କର୍ମା, ପହଲା ସିଲେକ୍ଟ କର୍ମା ଆମେ ରେଞ୍ଜକେ, ଯେନ୍ତା କି ଆମେ ଡିଭିଜନ୍ ଦେଇଛୁଁ ବା ଗ୍ରେଡ୍ ଦେଇଛୁଁ ବା ପାସ୍ ଫେଲ୍ ବା କିଛି ଟେକ୍ସଟ ନେଇଛୁଁ ଆଉ ଦେବା ଲାଗି ଚାହୁଁଛୁଁ ଆମେ କଲର୍। ତ ଆମେ ଇଆରେ କ୍ଲିକ୍ କର୍ମା, ପହଲା ରେଞ୍ଜକେ ସିଲେକ୍ଟ କରିକିନା, ଏଇ ଯେନ୍ ରେଞ୍ଜ ଅଛି ପାସ୍ ଫେଲ୍ର ରେଞ୍ଜକେ ସିଲେକ୍ଟ କରିକିନା ଆସିମା ଆମେ କଣ୍ଡିସନାଲ ଫର୍ମେଟିଂ, ଦେନ୍ କ୍ଲିକ୍ କର୍ମା highlight cell in rules, highlight cell rules। Then ଆମେ ଚୁଜ୍ କର୍ମା ଇନୁ text that content, text that content। Then ଏଇଆରେ ଆମେ କାଣା କର୍ମା? ଆମକୁ ଯେନ୍ଥିରେ ଯେନ୍ କଣ୍ଡିସନ୍, ଯେନ୍ତା କି ପାସ୍ କଣ୍ଡିସନ୍ ହେଲା ବା ଫେଲ୍ କଣ୍ଡିସନ୍ ହେଲା, ସେଇଟା ଆମକୁ ଟାଇପ୍ କରବାର ଅଛେ ଟେକ୍ସଟ, ଯେନ୍ତା କି ପାସ୍ ମୁଇଁ ଟାଇପ୍ କଲି। ପାସ୍‌ରେ ଆମକୁ କେନ୍ କଲର୍ ଦେବାର ଅଛେ? ସେମ୍ ପାସ୍ ଟାଇପ୍ କରି ସାରିଲା ପରେ ଆମେ ଇନୁ ଚୁଜ୍ କର୍ମା, ଡ୍ରପ୍ ଡାଉନ୍ ଲିଷ୍ଟ ନିକେ ଆସିକିନା ଚୁଜ୍ କର୍ମା ଆମେ କଷ୍ଟମ୍ ଫର୍ମାଟ୍, ଦେନ୍ ଫିଲ୍, ଆଉ ଏଇରେ ଚୁଜ୍ କର୍ମା ଆମେ କଲର୍, ଯେନ୍ ବି ଆମେ କଲର୍ ଦେବାର୍ ଲାଗି ଚାହୁଁଛୁଁ ସେଇ ଟେକ୍ସଟରେ। ତ ମୁଇଁ ଏଇରେ ଚୁଜ୍ କଲି ଗ୍ରୀନ୍ କଲର୍, ଦେନ୍ ଓକେ, ଦେନ୍ ଓକେ। ତ ଏଇଟା ହେଲା ଗ୍ରୀନ୍। ସେନ୍ତା ହିସାବେ ଆମେ ଆଉ ଥରେ କଣ୍ଡିସନାଲ୍ ଫର୍ମାଟିଂ ନିକେ ଆସ୍ମା, highlight cell rules, text that contain, ଆଉ ଫିଲ୍ ଲାଗି ଆମେ ଚୁଜ୍ କର୍ମା ଏଇ ଜାଗାରେ ରେଡ୍ କଲର୍। ଟାଇପ୍ କରିଦେମା ବକ୍ସରେ fill, then drop down list, custom format, ଆଉ ଏଇରେ ଚୁଜ୍ କର୍ମା ଆମେ କଲର୍, ଯେନ୍ କଲର୍ ଆମକୁ ଦେବାର ଅଛି, ଦେନ୍ ଓକେ, ଦେନ୍ ଓକେ। ତ ଦେଖ, ଏଇ ଏରିଆରେ ବି କାଣା ହେବା? ଯଦି ଆମେ ଟୋଟାଲ୍ ଚେଞ୍ଜ କର୍ମା, ସେନ୍ତା ହିସାବେ ଆମର ପାସ୍ ଫେଲ୍ ବି ଏଇରେ ଚେଞ୍ଜ ହେବା। ଯେନ୍ତା କି ମୁଇଁ ଏଇରେ ଚେଞ୍ଜ କଲି, 412 ଯେନ୍ ଅଛି, ମୁଇଁ ଏଇଟା କରିଦେଲି, 250 କରିଦେଲି। ତ ଏଇ ଏରିଆରେ କାଣା ହେବା? ଅଟୋମେଟିକ୍ ଫେଲ୍ ଶୋ କରବା। ସେନ୍ତା ହିସାବେ ମୁଇଁ ଏଇ ଏରିଆରେ ଯେନ୍ 275 ଅଛି, ଏଇଟା କରିଦେଲି 350। ତ ଏଇ ଏରିଆରେ କାଣା ହେବା? ଗ୍ରୀନ୍ ହେଇଯିବା, ଯେହେତୁ 280ରୁ ଅଧିକା ଅଛି। ତ ବୁଝି ହଉଛେ? ଯଦି ବୁଝି ନି ହେବାର, କମେଣ୍ଟରେ ଲିଖ କି ନା ବୁଝି ନି ହେବାର। ଓକେ, ନେକ୍ସଟ ଏକ୍ଜାମ୍ପଲ୍ କର୍ମା। ତ ମୁଇଁ ଏଇ ଏରିଆରେ ଅଲରେଡ଼ି କିଛି ଏଣ୍ଟର କରିଛେଁ, କିଛି ଭ୍ୟାଲ୍ୟୁ। ଆଉ ଏହି ଭ୍ୟାଲ୍ୟୁରେ ଆମକୁ କାଣା କରାଅଛେ? ଓନ୍ଲି ସିଙ୍ଗଲ କଲର୍ ପୁଟ୍ କରାଅଛେ। ଗ୍ରେଟର ଦେନ୍ ବା ଲେସ୍ ଦେନ୍‌ରେ କିଛି ବି ସିଙ୍ଗଲ ନମ୍ବରକେ ନେବାର ଅଛି। ତ ଆମେ ଏଇ ଏରିଆରେ କାଣା କର୍ମା? ଫାର୍ଷ୍ଟ ଟୋଟାଲ ରେଞ୍ଜକେ ସିଲେକ୍ଟ କର୍ମା, ଓକେ। ଆଉ ଏଇ ରେଞ୍ଜକେ ସିଲେକ୍ଟ କରବାର୍ ଲାଗି ଆମେ ସର୍ଟକଟ୍ କି ବି ୟୁଜ୍ କରିପାର୍ମା, ଯେନ୍ତା କି ଫାର୍ଷ୍ଟ ଆମେ କ୍ଲିକ୍ କଲା ଯେନ୍ନୁ ଆମକୁ ଷ୍ଟାର୍ଟିଂ ରେଞ୍ଜ ସିଲେକ୍ଟ କରବାର ଅଛି, ଦେନ୍ ସିଫ୍ଟ ପ୍ରେସ୍ କିନା ଲାଷ୍ଟ ସେଲ୍‌ରେ ଯଦି ଆମେ କ୍ଲିକ୍ କର୍ମା ବେଲେ ଅଲ୍ ଟୋଟାଲ ଏଇ ଏରିଆରେ କାଣା ହେବା? ସିଲେକ୍ଟଟା ହେଇଯିବା ରେଞ୍ଜ। ତ ସିଲେକ୍ଟ କରି ସାରଲା, ଦେନ୍ ଆସିମା ଆମେ conditional formatting, highlight cell rules, ଆଉ ଏଇ ଏରିଆରେ ଆମେ ଚୁଜ୍ କରିପାର୍ମା ଗ୍ରେଟର ଦେନ୍, ଲେସ୍ ଦେନ୍ ବା ବିଟୱିନ୍। ଆମେ ଏଇ ଏରିଆରେ କାଣା କଲା, ଆମେ ଚୁଜ୍ କରବାର୍ ଲାଗି ଚାହୁଁଛୁଁ ସପୋଜ ଗ୍ରେଟର ଦେନ୍। ମୁଇଁ ଗ୍ରେଟର ଦେନ୍ ଏଇ ଏରିଆରେ ଶୋ କରବାର୍ ଲାଗି ଚାହୁଁଛେଁ, ଯେନ୍ ଯେନ୍ ସେଲ୍‌ରେ 81ରୁ ଏବଭ୍ ଥିବା, ସେଇ ସେଇ ସେଲ୍‌ରେ କିଛି ଆମକୁ କଲର୍ ପୁଟ୍ କରବାର୍ ଅଛି। ତ ଏଇ ଏରିଆରେ ଟାଇପ୍ କଲା 81, ଦେନ୍ ଆସିଗଲା drop down list, custom format, ଆଉ ଏଇ ଏରିଆରେ ଆମେ କିଛି ବି କଲର୍ ଚୁଜ୍ କର୍ମା, ଦେନ୍ ଓକେ, ଦେନ୍ ଓକେ। ତ ଏଇ ଟାଇପ୍‌ରେ ଆମେ ୟୁଜ୍ କରିପାର୍ମା କଣ୍ଡିସନାଲ୍ ଫର୍ମାଟିଂରେ। ଆଉ ଏଇ କ୍ଲାସ୍‌ରେ ଆମେ ହାଇଲାଇଟ୍ ସେଲ୍ ରୁଲ୍ସ ନିକେ ଆସିକିନା ଆମେ ତିନିଟା ଆଜି ଶିଖ୍ଲା, ଗ୍ରେଟର ଦେନ୍, ଲେସ୍ ଦେନ୍ ଆଉ ଟେକ୍ସଟ that contain. Next କ୍ଲାସ୍‌ରେ ଆଗକେ ଆମେ ଫେର୍‌କେ ୟୁଜ୍ କର୍ମା।